आमर दीटा भाई आगरे आगरे जाउछंती आमे बर्तमान पछरे जाउछु दी जण आ गोटे भाई पूरा पछरे अछंती तांके आउछंती पछरे ए बर्तमान जाइकी बस स्टॉप रे बस जगिबु मिनगा हम तो मिनगा जोड़ीता ऐसा ऐसा मिनगा तो ऐसा ऐसा हां ऐसा पूरा जंगलता हां आता कैसे काय माना बाना ए बिगने जाय ने पळेला सेकंड गाडी रे पळेबो ए रे गाडी सासे ओय इराता इराते आता मिनगा पाना तो नहीं जो ए पूरा तबड़ी गया ना हनुमान जोड़े इनाई ना पाना मागर का केना ट्रेन मागर का ना बरी काली घट्टा आते कने से ओरे लोंग घट्टा में तिंजी लोंग घट्टा के पाटे चला ने ये मिला ठीक हो तो हमर पैसा सरी गला भाई एटा होछि नदीटा भाई नदी को पहुँचलु आमे वर्तमान नदी प्रवेश चलिबो जबर पानी अछि तो हां माटी देखा जाउछि हो याड कोड जिवा याड बाटो राखी भाई एटा पहुँचलु भाई आमे नदी को तल को पूरा एटा होची से नदीटा आमे जोठू माछ धरबू एबे से जगह रे पहुँचलु आमे वर्तमान एबे हमर भाई देखुछंती कुपटू धरले हबो बोले तापर स्टार्ट करा हबो बढ़िया बढ़िया बुलु छ ए चंगा चंगा माछ कैसो तुम कौन हो लेट लेट रे आउछ तुम आइले हमें स्टार्टिंग करवा धरा धरी बोला बळकू हमर भाई एबे टावल खुल जती टावल नहीं सॉरी पैंट टा खुल जती माछ भी देखाय छथि वर्धन माछ धर स्टार्टिंग हो हमर वर्तमान पैंट शर्ट खुला खुली सरला हमर एबे भाई हमर आगरे अछंती जाल धरिकी तापरे वर्तमान भावुंट माने कोपटू जालटा पकईले भल माछ आसीबो एबे हमर भाईटा जालटा भिड़ी भिड़ी जाउछंती एबे सियाड़ पूरा दूर को पका हबो माने बड़ जालटा पूरा लंबा जालटा हमर भाई धरी धरी जाउछंती पानी भितरे पसिकी ब्रिज तल को पळेलेनी भिड़ भिड़ भाई भिड़ सियाड़ को भिड़ आउरी अच्छी ता जाल भिड़ सेतिकी हबने कि हाउ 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 आउटे नियो वर्तमान जाल पका सरी जाइछि हमरो एबे भाई हमरो दी जण भाई आगु को जाउछंती काहे ना सेपटू पानीटा माने पानीटा हलेइले घास जाक टिके बाड़ा बाड़ी कले माछ पुणी लागिबो बहुत एठी देखो आमर तीनटा भाई सब जाक से घास भितर पशिले पशिकी घास जाक सब ये करुछंती एपटे आमर जालटा टणा होइछि सेपटू बंधा होइछि जालटा एपटे मु धरिकी छिड़ा होइछि भाई माने सियाडू माछ सब घौड़ुछंती बाड़े सारले एबे आसुछंती पाखु
ଆସ ଭାଇ ଆସ ଆସ ଲେଟ୍ କରନି। ମାଛଟା ଏବେ ଆମେ ଜାଲ କାଢ଼ୁଛୁ। ପାଣି ଭିତରେ ଯେଉଁ ପଡ଼ିଥିଲା ଜାଲଟା, ମାଛ ଏବେ ବହୁତ ଲାଗି ସାରିଲାଣି। ଏବେ ଜାଲଟା ବାହାର କରୁଛୁ ଆମେ। ଆମର ଭାଇ କାଢ଼ୁଛନ୍ତି ଜାଲଟା, ତାପରେ ବାହାରକୁ କାଢ଼ିବେ ଏବେ। ଗୁଡ଼େଇ ଆଇଲେଣି ଭାଇ, ଏଇଠି ପହଞ୍ଚିଲେ। ଜାଲ ବି ସରିଗଲାଣି, ଗୁଡ଼େଇବାକୁ ଆହୁରି ଅଳ୍ପ ଅଛି। ସବୁ ଲାଷ୍ଟ ଏଣ୍ଡିଙ୍ଗ ପହଞ୍ଚିଲେ ଭାଇ, ସବୁ ଜାଲ ଗୁଡ଼ା ସରିଲା। ଏବେ କେମିତି ଲାଗିଛି ମାଛ ଭାଇ ଟିକେ ଦେଖିବେ। ଜାଲରେ ଦେଖୁଛ ଭାଇ, ପୁରା ଫୁଲ ମାଛ ଲାଗିଛି, ପୁରା ପ୍ରବଳ ମାଛ। ପାଣି ଫୁଲ ହେଇଛି, এটা ପଳେଇବ ନାହିଁ। ଜଣେ ଭାଇ ଆମର ହାଲିଆ ହେଇଗଲାଣି, ଆଉ ଗୋଟେ ଭାଇ ଏବେ ବସିଲେ। ଆମର 2 ଜଣ ହେଇକି ମିଶିକି ମାଛ ଖୋଲିବେ ଜାଲରୁ। ମାଛ ଖୋଲା ଷ୍ଟାର୍ଟିଂ। ଏ ଭାଇ ଜାଲଟା ଗୁଡ଼ାରେ ସିଆଡ଼କୁ ନେ। ହଁ ଝିକେ ସିଧା କରି ଧ ଭାଇ। ସେକେଣ୍ଡ ଟ୍ରିପ୍ଟା ବି ଭଲ ମାଛ ଆସିଛି। ମାନେ ଫାର୍ଷ୍ଟ ଥର ଯେମିତି ଆଇଥିଲା, ସେକେଣ୍ଡ ଥର ବି ସେମିତି ପୁରା ଫୁଲ୍। ଏଇଠି ଦେଖୁଛ ମାଛ ପୁରା କେମିତି ଲାଗିଛି ଭାଇ, ପ୍ରବଳ ମାଛ। ଆଜି ମାଛ ତରକାରୀ ପୁରା ଚାଙ୍ଗା ହବ ଆଉ। ଭାଇ କେତେ ମାଛ, ବଢ଼ିଆ ହେଇଛି ମାଛ, ପୁରା ଫ୍ରେଶ୍ ମାଛ। ଏଇଟା ଭାଇ 3 ନମ୍ବର ଷ୍ଟେପ୍ ଏଇଟା ମାଛ। 2 ନମ୍ବର ଷ୍ଟେପ୍ର ସରିଗଲା ମାଛ। ଏଇଟା 3 ନମ୍ବର ଜାଲ ଖୋଲା ହେଉଛି। 3 ନମ୍ବର ବି ଭଲ ଆଇଛି ମାଛ। ଦେଖ ପୁରା ଗୁନ୍ଥି ହେଇକି ଆସିଛି ମାଛ, ପୁରା ବହୁତ ବଢ଼ିଆ ମାଛ ଆସିଛି ଭାଇ। 2 ମିନିଟ୍ ଭିତରେ ପୁରା ଜାଲ ଫୁଲ୍। ମାନେ ବିଶ୍ୱାସ କରିପାରୁନି, ଆମ ଗାଁରେ ବି ଏମିତି ମାଛ ମିଳୁନି ଏ ପ୍ରକାର। ଏଇଟା ହେଉଛି ତାମିଲନାଡ଼ୁର ନଦୀ। ଡ୍ୟୁଟିଟା ଛୁଟି ଆମର, ସେଥିପାଇଁ ଆଜି ଆସିଛୁ। ଆମେ ପଳେଇ ଆସିଛୁ ମାଛ ଧରିବା ବୋଲିକି ଆଉ। ଦେଖୁଛ ଆମର ଭାଇମାନେ ସବୁ କାଢ଼ୁଛନ୍ତି। ମୋତେ ତ ମାଛ କାଢ଼ି ଆସେନି। ଆମର 2ଟା ଭାଇ ପୁରା ଖୁବ୍ ପରିଶ୍ରମ କରିଚାଲିଛନ୍ତି। ପୁରା 2.5 କିଲୋ 3 କିଲୋ ଖଣ୍ଡେ ହେଇଗଲାଣି ମାଛ ଆମର। ଭାଇ ପକଉ ମାରା ବିଶ୍ୱାସ କରିବେନି। କୁଆଡ଼େ ପଳଉଛି। ଧର ତାକୁ ଧର। ହଁ ଧରିକି ରଖ। ହଁ ପଲିଥିନରେ ପୁରେଇ ଦେଲେ ଆମର ଭାଇ। ଏବେ ଆମର ଗୋଟେ ଭାଇ କାଢ଼ୁଛନ୍ତି, ଗୋଟେ ଭାଇ ତଳରୁ ଗୋଟେଇଲେ। ଆହୁରି ପୁଣି ଜାଲର ପୁରା ଛନ୍ଦି ହେଇଯାଇଛି। ମାନେ ଏତେ ମାଛ ଲାଗିଛି ଭାଇ, ମାନେ ବିଶ୍ୱାସ କରିପାରୁନି। ମୁଁ ଆମ ଗାଁରେ ଏମିତି ମାଛ ମିଳନ୍ତା, ମୁଁ ଡେଲି ଖାଆନ୍ତି। କିନ୍ତୁ ଆମ ସାଇଡ଼ରେ ଏତେ ମାଛ ମିଳୁନି। ଏଇଟା ଆମର ତାମିଲନାଡ଼ୁ ଏରିଆର ନଦୀଟା। ସେ ନଦୀକୁ ଆଜି ଆସିଥିବୁ ଆମେ ଏଇଟା ମାଛ ଧରିବା ବୋଲି। କିନ୍ତୁ ମାଛ ବି ପ୍ରବଳ ଅଛି ଭାଇ। ଏଇଟା ହେଉଛି ସେ ନଦୀ ବ୍ରିଜ୍ଟା ଭାଇ। ଆମେ ଯେଉଁଠି ତଳେ ମାଛଟା ଧରୁଛୁ, ଏଇଟା ହେଉଛି ସେଇ ବ୍ରିଜ୍ଟା। ଏଇଟା ହେଉଛି ସେ ପ୍ଲେସ୍ ବ୍ରିଜ୍ର।
ପ୍ରବଳ ମାଛ ହେଇଗଲା ଓ ଆଜି କେତେ ହବ 4 କିଲୋ ହବ ନାହିଁ 3 କିଲୋ ହେଇଯିବ ଆରାମସେ ହଉ ନେଟ୍ଟା ତଳେ ରଖାହବ କି? ଏ ନଦୀରେ ମାଛ ଧରିବାକୁ ଆସିଥିଲୁ ବର୍ତ୍ତମାନ ମାଛ ହେଇଗଲା ଏଇଟା ହେଉଛି ବ୍ରିଜଟା ଆମର ଏ ବ୍ରିଜ ତଳୁ ମାଛଟା ଧରିଲୁ ବର୍ତ୍ତମାନ ଏବେ ମାଛ ଧରା ସରିଗଲା ଏବେ ଯାଉଛୁ ବର୍ତ୍ତମାନ ଆମ ରୁମ୍କୁ ଚାଲିଲୁ ଗଲେ ମାଛ ଝୋଳ ଟିକେ ମିଳିବ ଆଉ ଆଜି ଚାଙ୍ଗା ମାଛ ସବୁ ପୁରା ବଢ଼ିଆ ଚୁନା ମାଛ ହେଇଯାଇଛି ପୁରା ମସ୍ତ କ'ଣ କରୁଛ ମାନେ ଜନ୍ମ କରି ଛାଡ଼ି ଦେଇଛି ଆଉ ଭାଇ ଆଖି ଦେଖିଲେଣି ଯେ ଏ ହେ କେଡ଼େ ସାନ ସାନ ଛୁଆ ଧରିକି ଯିବା ଧରିକି ଯିବା ଏହାକୁ କାଉ ଠୁକି ଖାଇ ଦେଉଥିଲା ଆମର କୁକୁର ଛୁଆଟା ଛୋଟଟା ବର୍ତ୍ତମାନ ନେଇଯାଉଛୁ ଉପରେ ଛାଡ଼ିଦେବୁ ଆମେ ଆଉ ବଢ଼ିଆ ସୁନ୍ଦର ସୁନ୍ଦର ହେଇଛି କିସ୍ଟି ଆମରେ ଆଣ ବେଗ ଆଣ ହଉ ଏମିତି ଧରିକି ଚାଲ ନାଇଁ ଆଣ ବେଗ କ'ଣ ଧରିଛ ବୋଲିକି ଆଉ ଇଏଟା କରନ୍ତୁ ଗନ୍ଧ ହେଉଛି କ'ଣ ଏରା କୋଉ ଗନ୍ଧ ନେଇକି ଏଠି କିଏ ଗୋଟେ ଫିଙ୍ଗି ଦେଇଛନ୍ତି ବୋଧେ ମାନେ ଚାଲିଲା ବୁଲି ଭଲରେ ପାରିଲା ପରେ ଛାଡ଼ିଦେଲେ କିଛି ଜାଣିନାହାନ୍ତି ଆଉ ଆଜି ଯାଇକି କ୍ଷୀର ଆଣିଦେବି ଆପଣଙ୍କୁ କ୍ୟାଉ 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 ଆଉ ସେ ଗାଡ଼ିରେ କିଅ କିଅ ହେଲା ବୋଇଲେ ଗଲା ସେତି ଧର ଭାଇଟା ଦେଖରେ ମାଛ ବେଗ